መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ። ክማ ልሙድ ምን ድል እንዴ ትሌነ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። አክባር ለቀድም እግልኩም አሚነ ሀይሌ። ከሰልፍ ክሉ ርእስ አክባር። ወዚረት ዐድል ፎዝያ ሃሽም እግል ኤረትርይን አምሪካ ሰሚናር ወዴት። እት አስማጥ መትከምከም ደገጊት ፍገሪት ሰኔት ትረከብ ምኑ ህሌት። እት ጋሽ ለዐለ ሓለት ዘርእ ሰኔት ሓለት ክምሰል ህሌት ተሀደገ። ርኢስ አምሪካ ምስል ርኢስ ኢራን እግል ልትዋጀህ ክምሰል ቀድር ሐበረ። ቀድየት ነድ ድባዕ አማዞን እት ወዕለ ሐሽም ሳብዑ ተሀደገ ቡ። ትርክ ወሩስያ ለወደያህ እትፋቅየት ዝቤ አስለሐት ፈዓልየተ ፈጅርተ። ምን አርእስ አክባር ተፋሲል። ወዚረት ዐድል ፎዝያ ሃሽም እግል ኤረትርይን ስካን ዳላስ ፎርት ዌርዝ ወድዋር አምሪካ፣ እት ዮም 24 ኦገስት እት ሓድር ተየልል ወጠን ወናይ ሙስተቅበል በራምጃት፣ ክምሰልሁመ ተጠውራት መንጠቀት እቱ ለረከዘ ሰሚናር ወዴት። ቀደም ሕርየት ወእስክ ለህሌነ እተ መርሐለት ለገአ ንዳላት፣ ለዐለ ተጠውራት፣ ዐውቴታት ወመታክል መራሕል እብ መራሕል እቱ ተውዴሕ ለቀደመት ወዚረት ፎዝያ፣ እትለ እተ ባይአመ ለህሌነ መርሐለት ሰላም፣ ሰዋልፍነ እቱ እንዴ ሓፈዝነ፣ እብ መብደእ መተንካብ እት ኖስ እብ ክለ መቅደረትነ ወጠንያይ ዐማርነ ወተጠውርነ እግል አከዶት፣ እግል ኩሉ መዋጥን ለትሳወ አብካት እግል ልትከለቅ እብ መትሐሳር ልትከደም እሉ ክምሰል ሀለ አፍሀመት። ወዚረት ፎዝያ እት ተሸርሐ፣ እት ዐማር እብ ዓመት ብንየት ተሕትየት ወሰዖት ክዳማት ተዕሊም፣ ዓፍየት ወዓድል፣ ክምሰልሁመ ብዕድ ክዳማት እጅትማዕየት ለሰጀለ ሄራር ለወዴሕ እብ ሕፍዝ ለተላ ወሳይቅ ሰበት ሀለ፣ ክል መዋጥን እግል ልራጅዑ አትፋቀደት። መዋጥኒን እብ ዓመት ሸባባት ህዬ ፍንቱይ እትሊ ወጠንያይ ዳይ መስኡልየት እንዴ ረፍዐው እግል ልክደሞ ለትፋኔት ወዚረት ፎዝያ፣ ሸባባት ኤረትርየ መትነዛሞም እንዴ አደቀበው እግል እለ መርሐለት ሐዳስ እብ ፈዛዐት ዛይደት እግል ልጋብሁሀ ክምሰል ወጅብ ወደሐት። ወዚረት ፎዝያ ደንጎበ ምን ሙሽተርከት እተ ትቀደመት አስእለት እቱ ተውዴሕ ፋይሕ ቀደመት። እት ምዴርየት አስማጥ ለገብአ በርናምጅ መትከምከም ደገጊት ወፍገሪቱ እብ ዋድሕ ምን ትርኤት ለታርፍ ህለ ደገጊት እግል ከምከሞት ዝያድ እግል ልትከደም እሉ ክምሰልቱ ምን እዳረትለ ምዴርየት ለትረከበት ሐብሬ ተአፍህም። ስካን ሰማን እዳረት ደዋይሕ ምስል ሙዲርለ ምዴርየት አሰይድ ዑስማን አድም እተ ወደዩ ህድግ፣ መትከምከም ደገጊት እብ ዋጅብ ፈድል ሰርገለ፣ ስስ እዳረት ደዋይሕ ክዳማት ማይ፣ ተዕሊም ወዓፍየት እንዴ ትወጀደ እቱ፣ መናብረት ጣፍሐት ሳይረ ክምሰል ህለየ ዲብ ለሐብር፣ በርናምጅ መትከምካም እዳረት ደዋይሕ አክዋር ወሻካ ወወግሬት እግል ልሻፈቅ ጠልበው። ህቶም እብ ተውሳክ እት እዳረት ደዋይሕ ሮታ፣ ሸጋሊ ወአስነዳ ሳድፍ ለሀላ መሕገዝ ማይ ሕሉል እግል ልትባሰል እሉ፣ ክምሰልሁመ ድዋራት ሀውሽ፣ እምበልዳይ ወሸጋሊ በረ ምን ክድመት ለሀላ ጣቀት ጸሓይ እግል ልስነ ትፋነው። ሙዲር ምዴርየት አስማጥ አሰይድ ዑስማን አድም እብ ተረቱ፣ ስካን እት ወራታት ሕፍዘት ማይ ወትርበት ለሰርገለው ካድም እት ለሐምድ፣ ምን መቅደረት ስካን ዝያድ ላቱ ከጥ ኤረ ሮታ እብ ማሽነሪ ለተለ ወራት እግል ልሰርገል ጠለብ ቅዱም ክምሰል ሀለ ወደሐ። እዳረት ምዴርየት አስማጥ እባ ነስአተ ምስዳር ሐድ 4500 ዓይላት ለዐለየ ቱ፣ ዝያድ 21 ዐዶታት ድዋራት አስማጥ፣ ሸጋሊ፣ ሀውሽ፣ አስነዳ፣ አምበልዳይ ወጃኒ ክምሰል ትከምከመ፣ ድዋራት ሻካ ወወግሬት ኤራ ወገሌ ዐዶታት እዳራት ደዋይሕ ሀውሽ ወሸጋሊ ላኪን ለበርናመጅ መትከምከም አስክ እለ ክምሰል ኢአንበተ ወሳይቅ እዳረት ለምዴርየት ለአፍህም። እበ ዐለት ዝላም ቅዝር ወጅህድ ሐረስቶት እት ምዴርየት ጋሽ ለዓል ሓለት ዘርእ እት ደረጀት ሰኔት ባጽሕ ክምሰል ሀለ ተሐበረ። መስኡል ውሕደት ዐማር ብቅል እተ ምዴርየት ሻብ ተክሉ መንግስ እተ ሀበየ ሐብሬ፣ ሐረስቶትለ ምዴርየት ቀደም እለ እበ ሰርገለው ወራታት ሕፍዘት ማይ ወትርበት እተ ስጅል ለህሌት ፍገሪት ዶር ዐቢ ክምሰል ቡ ሸርሐ። ዝያድ 19,000 ሄክታር ማሼላ፣ ዝያድ 2200 ሄክታር ብልቱግ፣ ዝያድ 5700 ሄክታር ስምስም፣ 98 ሄክታር ዳጉሽ፣ 80 ሄክታር ጣፍ፣ 270 ሄክታር ህዬ ቅርጡጥ ዝሩእ ክምሰል ሀለ ለሸርሐ ሻብ ተክሉ፣ ሐረስቶት እተ ዮም እስክ ለአቱ ጅሁዶም ወመታብዐቶም እግል አተላሉ ትፋነ። ሐረስቶት እብ ተረቶም፣ ፈድለ ወዱ ለህለው ጅህድ ወለ እግሉ ረክበው ከረም ቅዝር እትለ ደረጀት ክምሰል ባጽሐው ዲብ ሸርሖም፣ እግል ዝያድ እተይ ጅህዶም ክምሰል ለአተላሉ አከደው። ፈርዕ ውዛረት ዐመል ወደማነት እጅትማዕየት አቅሊም ጋሽ ባርካ እት መዲነት አቁርደት እግል ሰብ መአሰሳት፣ ሻቀለ ሕኩመት ወስካን እት በራምጅ መንገፎ እጅትማዕየት እቱ ለረከዘት መሓደረት ሀበ። መስኡል ለፈርዕ አሰይድ ኢዮብ ኪዳነ እተ ሀበየ ተውዴሕ፣ መሕገዝ አዋልድ አንሳት እት ለትፈናተ ወራታት እንደ ትፈረረያ መናበረተን ለለትሐይሰ እቡ አብካት እግል ልርከባ ለገብእ ጅህድ እግል ልትዐወት ክል መዋጥን ተረቱ እግል ለአግዴ አትፋቀደ። ለፈሬዕ፣ ፈርዕ ናይ ሸባባት በህለት ነፈር ለፈሬዕ ሻብ አንጀሎ አባቶ እብ ደረጀት እብ ተረቱ ዲብ ሀበየ ሸሬሕ፣ እት መአሰሳት ሃይበት ክዳማት፣ መቅህያት፣ መጣዕም ወመራክዝ መትፋግዒ ለሸቁ ሸቀል እብ ዓመት አዋልድ አንሳት ህዬ ፍንቱይ ምህናት እንደ ረክበያ መናበረተን እግል ለአስንያ ለተትሐዝየን ሰዳየት እግል ትግበእ እለን አትፋና። መመቅርሓይ ሽቅል ምዴርየት አቁርደት አሰይድ ክብረአብ ፍስሐጽዮን እብ ተረቱ፣ ለቀድየት ጅህድ ናይ ክሎም አጅህዘት ለትጠልብ ክምሰልታ ዲብ ሸሬሕ፣ እዳረት ምስል ሸዐብ ወሰብ መአሰሳት እንደ ትመቃርሐት እግል ትክደም እሉ ክምሰልታ አከደ። እት ዮም 25 ኦገስት ቀደም ድህር እት ኸጥ ሊባን ጋብላ ቀላይ ትሳፍር ለዐለት እት ክዳማት መዋሰላት ሸዐብ ለትከድም አውቶቡስ ምን ገለበት ምን ምሳፍሪን መደረት ጀሬት። እብ አሳስ ሐብሬ ፖሊስ ምዴርየት ሎጎ ዐንሰበ እብ ኩንትራት ምን አስመረ ለትበገሰት ER 3A 1617 ለተርገተ ናይ ብሕተ አውቶቡስ 38 ነፈር እንደ ጸዕነት ምን ሊባን ብዙሕ እንደ ኢትረይም ቱ ለትገለበት። እባ ብቆት እብ ክቡድ ለትሓከረው ሰለስ ሙሳፍሪን እት ስብዳልየት ሐሊበት ገይሶ እት ህለው፣ ሐክር ከፊፍ ለጀረ እቶም 19 ነፈር ህዬ አወላይ ራድኢት እንደ ገአ እግሎም አስክ አብያቶም ክምሰል ትሳርሐው ተአመረ። አስባብ ለብቆት ሀረአት እርድ ወኸጥ ማን እንደ ጸብጣ ኢጊሰት ክምሰልቱ፣ እት መርከዝ ፖሊስ ምዴርየት ሎጎ ዐንሰበ መስኡል ዳፍዖት ጀሪመት አሰይድ ዲል ተክሌ ሸርሐ። እት ደንጎበ አሰይድ ዲል፣ ሰብ መካይን ምስል ከረም ለልትከለቅ ብቆት እግል ለአንቀሶት እት ኸጦም ወዋጅብ እግል ልሕፈዞ፣ ክምሰልሁመ ምስል ወቅት ለልትባደል ሸክል ጽርግያታት እብ መትደጋግ እግል ልትነፍዖ ቡ ትፋነ። እተ ሐልፈ አውርሓት ዩንዮ ወዩልዮ፣ እት አቅሊም ምግብ እበ ሳደፋ 588 ብቆት ትራፊክ፣ ስዕ ነፈር መይቶ እት ህለው፣ ሐድ 130 መደረት ክምሰል ጀሬት እቶም፣ እት ሙምተለካት ለጀረ ከሳር ህዬ 6 ሚልዮን ክምሰል ልትዋገም ፖሊስ ትራፊክ ክምሰል ሐበረ ልትፈቀድ። ከገድም ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐለ፣ አዜ አክባር ካርጅ እግል ንቀድም እግልኩም ቱ። ርኢስ አምሪካ ዶናልድ ትራምፕ እት ፍንጌ ዐዱ ወኢራን ለሀላ ፍንጌር ዲፕሎማስየት እግል ልትሀወን፣ ምስል ርኢስ ሐሰን ሩሓኒ እግል ልትዋጃህ ክምሰል ቀድር ሐበረ። ርኢስ ትራምፕ እለ ሐበረ እት ዮም 26 ኦገስት እት መድብኢ ወዕላ ሜርሐት አንፋር ድወል ሐሽም ሰቡዕ እተ ሀበዩ ሸርሕ ቱ። ፍንጌር ዲፕሎማስየት ክልኢተን ለድወል እግል ልትሀወን ለሔሰ ተየልል ክሉቅ ክምሰል ሀላ ለሸርሐ ርኢስ ትራምፕ፣ ክልኢቶም ለሜርሐት እት ሳምኖታት ቅሩብ እግል ልትዋጅሆ ክምሰል ቀድሮ አፍሀመ። ርኢስ ኢራን ሐሰን ሩሓኒ፣ ዕላቀት ክልኢተን ለድወል እግል ትስኔ ምስል ርኢስ ትራምፕ እንደ ትዋጀሀ ህድግ እግል ሊዴ ለማንዑ ክምሰል አለቡ፣ ቀደም እለ ሕቡር ክምሰል ዐላ ተቃሪር ሸርሖ። ሩአሰ ትራምፕ ወሩሓኒ፣ መጥመጦርላ ለመጽእ ወርሕ ሰብተምበር እት ኒውዮርክ ለገብእ ዓም እጅትማዕ ምጅልስ ሙነዘመት ምጅልስ ቅራን እግል ልትዋጅሆ ክምሰል ቀድሮ ወግም ህለ። ምናተ ርኢስ ትራምፕ፣ ኢራን በራምጃ ነወዊ አስክ ይአትካረመቱ፣ እት ረአሰ ቅሩር ለህለ ማኔዕ እግል ልትረፈዕ ክምሰል ኢኮን ህዬ ሸርሐ። አንፋር ድወል ሐሽም ሰቡዕ እት ድባዕ አማዞን ክሉቅ ለሀላ ነድ እግል ራቀቦት ወለቅህማ እግል ታየኖት እግል ሀበሁ ለአተፈገያ ቅያስ ማል ትጋረፈቱ። መክተብ ርኢስ ጃይር ቦልሶናሮ ለሰዳየት ፍክር እስትዕማር ክምሰል በ ዲብ ለሐብር ዐዱ ክምሰል ኢትትከበቱ እት ዮም 26 ኦገስት አትአመረ። ድወል ሐሽም ሰቡዕ ለነድ እግል ራቀቦት 22 ሚልዮን ዶላር እግል ለሀባ ክምሰል አተፈገያ ልትፋቀድ። ምናተ፣ ፈረንሳ ለነድ ሸክል ሲያሰት እግል ተጽብጡ ጀረቦታ ለትቀጸበት ሕኩመት ብራዚል፣ ለፈግረት ሚዛንየት ሰዳየት እግል አውሮጳ እት ወራት ሸትል እግል ልውዓል ወሔሰት እት ልብል ትጋረፈቱ። ርኢስ ብራዚል ቦልሶናሮ፣ ፍራንሳ እግለ ነድ እድንያይ ሸክል መሻክል እት ትብል ሐቆለ ሸርሐቱ ክምሰል ሰቀዩ ልትሸረሕ። ለነድ እግል ልቅሰን 44,000 ዐስከሪ ፋረት ለህሌት ብራዚል፣ ለገብእ እድንያይ ማ ሰዳየት አጀንደት ሲያሰት እግል ለህሌ እሉ ክምሰል ኢወጅብ እት እምርት ህሌት። ትርክ ካልኣይት መርሐለት ምን ሩስያ ለዛቤቶ ኤስ 400 ለሰማ ዘመናይ አስላሕ ድድ ሰዋርክ ምን ዮም 27 ኦገስት እግል ትሰልሙ ክምሰል ሐበረት ለዐድ፣ አወላይ መርሐለት ናይላ ለትጠወረ አስላሕ እተ ሐልፋ ወርሕ ዩልዮ ክምሰል ትሰለመቱ ለሐበረው ተቃሪር፣ ለበርናምጅ እስትላም እስክ ወርሕ አብሪል 2020 እግል ልታላለ ክምሰልቱ አፍሀመው። ትርክ እሊ መቅደረት ዐስከርየት እግል አደቀቦት ምህም ክምሰልቱ ለሸርሐቱ ድድ ሰዋሪክ እግል ትትዛቤ፣ እት ወርሕ ዲሰምበር 2017 ምስል ሩስያ እት ናይ ዶንጎባ እትፋቅ ክምሰል ባጽሐት ልሸራሕ። ፈዓልየት ናይላ እትፋቅ እግል ተአብጥር ምን አምሪካ እብ ትሉሉይ ጨቅጥ ሳድፋ ምንመ ዐለ፣ ትርክ ላኪን ስያደታ እግል ተአድምን፣ ምስል ሩስያ እብ መትዓዋን እግል ተአፍርዩ ክምሰል ተአነብት ቱ ሸርሕ ለህሌት። እብ ሰበብ እሊ ህዬ፣ ምስል አምሪካ ለዐለ እላ ስታት ዝቤ ኤፍ 35 ለትበህላ ለትጠወረ አስለሕ ሐርብ ክምሰል ተአትካርሙ ተሐብር ተህሌት። እምበል እሊ፣ አምሪካ እበ ቃድየት ዝቤ ድድ ሰዋሪክ ኤስ 400 እት ረአስ ትርክ መነዕ እግል ትቀርር ክምሰል ቀድር ቱ ወግም ልትሄቡ ለጸንሐ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እሊ ታም ሀለ ወደሕነ መያው።